መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከሰልፍ ኩሉ አርእስ አክባር እግል ንቀድም እግልኩም። እዳረት ምዴርየት ባጽዕ በርናምጅ ዐማር እግል አደቀቦት ለሰዴ ቅደይ እቱ ሀድገት። እት አቅሊም ቅብለት በሐር ቀያሕ እት ለትዳለ 15 መራክዝ ለልትሐመድ ካድም ልትሰርገል ህለ። እት አቅሊም ግብለት ምዴርየት ድባርባ ሐረስቶት ዘርእ ትዋዘዐቶም። እስራኤል ፍለስጢንይን መትሻዕትረት ለልትከተሎ እት አካናት ሃጀመት። ቻይና ምስል አሜሪካ እት መጃል ተጃረት ለበ ክላፍ እግል ተአጥብብ ተሐዜ። ህንድ እቅትሳዳ ናይ 8.2 ምእታይት ዐቦት ሰጀለ። ምን አርእስ ለአክባር፣ ተፋሲል ለአክባር። እዳረት ምዴርየት ባጽዕ በርናምጅ ዐማር እግል አደቀቦት ለሰዴ ቅደይ እቱ ወጅምዐት ደራይብ ወራታት ሸትል ዐብዮት እተይ ርያደት ነዳፈት ድዋር ክምሰልሁመ ሐለት ማይ ወብዕድ እቱ ሀድገት። እተ እት ዮም 18 ጁላይ እተ ገብአ እጅትማዕ፣ እት ሰር ሰነት ናይለ ሰርገለ በራምጅ ዐማር ተቅሪር ቀደመ። ቴለል ማይ ሲቶ መዲነት ባጽዕ በከስስ እተ ትቀደመ ተቅሪር፣ ቅያስ ምን ከበሳታት ዶገሊ ለልትከሬ ወሓይዝ ክምሰለ ልትሐዜ ሰበት ይዐለ፣ ምስል ገሌ ከለል ፈኒ እንደ ተሓበረ ክዳማት ማይ ተእሲር ጋብእ እቱ ክምሰል ሀላ፣ ምናተ ምን ሰነት 2022 እንደ አንበተ ሸሪከት ዐዲ ሃሎ እበ ትሰርግሉ ህሌት ወራታት ለመሕገዝ ሕሉል አሳሲ ክምሰል ረክብ ተሐበረ። እትሊ ወክድ እሊ፣ 15,000 መትር ሙክዓብ እግል ልጽበጥ ለቀድር ባስካት እት ፈርቶ ክምሰል ትሻቀ፣ ምን ዶገሊ እስክ ፈርቶ ለባጽሕ 4 ኪሎ ሜትር ለሪሙ ዐነድርማ ክምሰል መደደ እተ ተቅሪር ሹርሕ ሀለ። መሻረከት ሐቆለ ወደው ህድግ እተይ ርያደት ወደራይብ እብ ዋጅብ እግል ልትአከብ፣ ክምሰልሁመ መሻረከት ሸዐብ እት ነዳፈት መዲነት ወብዕድ ወራታት ዐማር እግል ልትደቀብ ለልብል ወብዕድ አራእ ወፊናታት ቀደመው። ሙዲር መዲነት ባጽዕ አሰይድ ሀይለ አስፋ እተ ካቲማ እተ አስመዐያ ከሊመት፣ እተ ሐልፈ ስስ ወሬሕ እብ ለትፈናተ መሰምስ ፈዓልየት እቱ ለኢባጽሐ ወራት ልግበእ ወሐዲስ ትልም እብ ዋጅብ እግል ልሰርገል እብ መሰባል እግል ልትከደም ትፋነ። እት አቅሊም ቅብለት በሐር ቀያሕ፣ ዮም ዓመት እግል 26 ኢነቱ ለትሰርገለ ማል ሰርገል ሀለ ኬወ ናይ ደረሰ ዐማር እት ሐምስ ምዴርያት እተ ዳለ 15 መርከዝ ለልትሐመድ ካድም ልትሰርገል ህለ። እለ እብ ደረጀት ወጠን እግል ሐድ 40 አምዕል ተአተላሌ ለህሌት ኬወ፣ እት ቅብለት በሐር ቀያሕ እት ምዴርየት ቅሮረ፣ ናቅፋ፣ አፍዐበት፣ ግንዳዕ ወባጽዕ ለትፈረረው 1406 ደረሳይ እብ ሙረቢኖም ወመይእምረት ሐርስ እት ልትመረሑ እት ሽቅየት ወእሳናይ አክረት ወአሸረዓት፣ ሐፊር ሕፈር፣ ሸየቀሮት ሸትል ወሸቲል ሸትል፣ ክምሰልሁመ ነዳፈት ግንራሪብ በሐር ወእትሳናይ ክናብ እቱ ከድሞ ክምሰል ህለው፣ መማቅርሓይ ፊራሮ ደረሰ ዐማር ከረም ኡስታዝ ፍስሐጽዮን ተኪኤ ሐበረ። ለበርናምጅ ሐለት ጀው እት ወግም እንደ አቴት እት ባጽዕ ቀደም እለ ገብእ ክምሰል ህለ፣ እተ ተርፈ አርበዕ ምዴርያት ምን 15 ጁላይ ልትሰርገል ክምሰል ህለ ተውሳክ ወደሐ። ኡስታዝ ፍስሐጽዮን እት ደንጎበ፣ ሕዲነ መትሻቂ ኬወ ምን አግደ መታክል ክምቱ ሸርሐ። ለእተ ኬወ ፍሩራም ለህለው ደራሰ እተ ሀበወ ሐብሬ፣ ሀደፍ ናይለ ኬወ እንደ ፈሀመው፣ ለተህየበዮም በርናምጅ ሽቁል እብ ዋጅብ እግል ሰርግሎ ለህሌት እሎም ንየት አከደው። እት አቅሊም ግብለት ምዴርየት ድባርባ ሐረስቶት ሰእየት ለለህይብ ሒን ከረም እት መናፍዖም እንደ አውዐለው በርከት ለቡ እተይ እግል ለአቱ፣ እት ዮም 18 ጁላይ ዘርእ ትዋዘዐቶም። ለሰነት 2022 ምን ሐረስቶት እንደ ትፋገረ እኩብ ለዐለ 150 ኩንታል ዘርእ ጣፍ፣ እት 27 እዳረት ደዋይሕ እግለ ልትረከቡ መዋጥኒን ግዱዓም ወዓይላት እቱ ቱ ለትመቃረሐ። መስኡል መክተብ ሐርስ አሰይድ ግርማይ ተስፋሚካኤል፣ አህምየት ናይለ ተህየበ ዘርእ ዲብ ሸሬሕ፣ ሐረስቶት እብ ዋጅብ እግል ልትነፍዖ እቡ ትፋነ። እት እዳረት ደዋይሕ ማይ ምኔ፣ እት ዳፍዖት ሕማም መላርየት ወአከዶት መንገፎ እም ወጅና ለረከዘ አትፋዝዖት ዓፍየት ጋብእ ህላ። ለሄራር ፈሀም ሙጅተማዕ እት ዳፍዖት ጥጋዕ እንደ ትወቀለ፣ ደህረት ናይለ ሕማም እቡ ለትመጽእ ሞት እግል ዳፍዖት ለአመመ ክምሰልቱ፣ መስኡል ክዳማት ዓፍየት እተ ምዴርየት ነርስ አስመሮም አስገዶም አፍሀመ። መንገፎ እም ወጅና እግል ትትሐፈዝ ክሉ ዕዱ ሙጅተማዕ እብ ፈዛዐት እግል ልሻርክ ለአትፋቀደ ነርስ አስመሮም፣ እብ ፍንቱይ ዐመሲ ምን መደት ዕምስ እስክ ሕርስ እት መራክዝ ዓፍየት እት ለአትቀባብላ ቴለለን እግል ልድለያ፣ ዓይላት ህይ ዐመሲ መታብዐት እግል ሊደያ እግል አትናይታ አትላካ። እት ደንጎበ ነርስ አስመሮም እማት አጀኒተን ፍድኢት እግል አትሀይባ ወወሳይቅ ፍድኢት እብ ዋጅብ እግል ልጽበጠ፣ እብ ነቀስ ነዳፈት ለለዐዴ ሕማም እግል ራቀቦት ህይ፣ እብ ሰብ ምህነት ዓፍየት ለልትሀይብ መምርሕ እት ፍዕል እግል ለአውዕለ አትፋቀደ። መሕበር ወጠን መትበረዐት ደም እብ ምራድ ኖስ ምስል ወጠንያይት ባንከት ደም እብ መትዓወን እታ ወድዩ ህለ ጅግረ ናይ ርያደት ሻርኮ ለህለው አንፋር ለትፈናተየ መአሰሳት ምን ዮም 19 እስክ 21 ጁላይ 53 ኪስ ደም ትበረዐው። ለጅግረ ርያደት ክፋል ናይለ እት ዐድና ወራታት መትበረዖት ደም እብ ምራድ ኖስ እግል ወሰዖት ገብእ ለሀለ ወራት ክምሰልቱ መማቅርሐት ናይለ በርናምጅ ሐበረው። እሊ ክእነ እት ሀለ አንፋር መሕከመት ፍንቲት እት ዮም 17 ጁላይ 15 ኪስ ደም ክምሰል ትበረዐው ምን ወጠንያይት ባንክ ደም ኤረትርያ ለረከብነ ሐብሬ ተፍህም። 22 ጁላይ እድንያይት አምዕል ፍራጃይል ኤክስ ሲንድሮም መሳልሕ ወሕቁቅ ምስክነ ፍክር ወዐቦት እግል አደቀቦት መእከቶት ፈሀምነ ነእዚድ እበ ትብል ስቅራት እብ ደረጀት ወጠን እት አቅሊም ምግብ ዘከረት። ፍራጃይል ኤክስ ሲንድሮም እተ እግል ዐቦት መፋስል ዐሳባት ሐንገል ምህም ላቱ ወራት አስባቡ እበ ኢትደላ መሰምስ ለትሳድፍ ዛህረት ክምሰልታ፣ ምስል ዕምር ህዬ ዝያድ እት ልትወደሕ ለመጽእ እክሉል አሻይር ገሮብ ክምሰል ልትርኤ ለሐበረ መስኡል ፈርዕ ምስክና ፍክር ወዐቦት እት አቅሊም ምግብ አሰይድ ያሲን አሕመድ፣ እላ ሓለት ኦሮ ምን 4000 እት ውላድ ተብዕን፣ ሐቴ ምን 8000 ህዬ ምን አዋልድ ክምሰል ትትርኤ ሐበረ። እተ መሕበር መስኡለት ዕላቃት ዓመ ሰይዳ ፋጥና ዐብዱራሕማን እብ ተረታ፣ ምስል እሊ ምስክና ለነብሮ ምን ቤቶም እንደ ፈግረው እት ኩሉ ወራታት እጅትማዕየት መሻርከት እግል ልግብኦ ዶር ኩሉ ሙጅተማዕ እግል ልዚድ ትላኬት። እት እዳረት አቅሊም ምግብ ሙዲር ዓም ቅስም ክዳማት እጅትማዕየት ኮሎኔል ገብረሃንስ ወልደገርጊሽ ህዬ፣ መትነዛም መሕበር እስክ መዕያ እንደ ትከረ ለወራት አሳስ መዕያ እንደ ጸብጠ እብ ዋጅብ እግል ልትከደም እሉ ትፋና። እድንያይት አምዕል ፍራጃይል ኤክስ ሲንድሮም እብ ደረጀት ዐለም እግል ራብዓይት ኢነተ፣ እት ዐድነ ህዬ እግል ሰለፍ መረት ቱ ለትዘከረት። እት ጋሕቴላይ ወመትከል አብየት እት ዮም 16 ጁላይ እት ሰዖታት አልዐስር እበ ዘልመት ወለውል ለትሓበረ እተ ዝላም እት አብያት መደረት ጀሬት። እባ ብቆት ጠቢዐት እት ጋሕቴላይ አርበዕ ቤት፣ እት መትከል አብየት ህዬ ሐምስ ቤት ወኦሮ ሃንገር ዐቢ ክምሰል ደመረ ወኪል ኤሪና አፍሀማ። ሓይሳም መተቅብለትና አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ነትዐዴ ቱ። እስራኤል እት ዮም 22 ጁላይ ፈለስጢኒን መትሻዕትረት ለልትከተሎ እቱ ግብለታይ ቅጣዕ ቃዛ እበ አጅሬቱ ናይ ጀው ወእርድ ዐመልያት ዝያድ 70 አንስ ወአጀኒት ትቃተለው። እበ እት መዲነት ካን ዩንስ ለጀሬት ዐመልየት ዐስከርየት ዝያድ 200 አንፋር ክምሰል ተሓከረውመ ተቃሪር ሙነዘመት ምጅልስ ቅራን ሐበረ ከላ። እስራኤል እት መንጠቀት ቀዛ እቱ ለልትረከብ መዐስከር መትሻዕትረት ለተአጀርዩ ህጁማት ዲብ ልትደቀብ ክምሰል መጽእ ሀለ ለሐበረው ሙተቅብለት፣ ለዓድ እምበለ አስረቶት ሐረከት ሐማስ አጀንደታ ሕብእት ክምሰል ባመ ህዬ ወግም ክምሰል ቦም ለህይቦ ህለው። እት ዋስዕ ድዋራት ናይላ እብ ወራር ለጸብጠቱ ግንራሪ መውዳዕ ጸሓይ፣ አምኣት አላፍ መዋጥኒን እት ሕድርት ለህሌት እስራኤል፣ መንጠቀት ቃዛ እት ሐንቴ እስትዕማራ እግል ተኣተ በርናምጅ እግል ለህሌ እላ ክምሰል ቀድር መሐልሊን ምግባይ ምፍጋር ጸሓይ ለሐብሮ። ጅምሁርየት ቻይና ምስል አሜሪካ ለባቱ ክላፍ ተጃረት እግል ተጭብብ ክምሰል ትከድም እብ ድግማን አትአመረት። እሊ ለሸርሐ ሰብ መዝ ተጃረት ክልኢተን ለድወል፣ እት ዮም 22 ጁላይ እት መዲነት ቤጂንግ እታ ወደው ህድግ ቱ። ጅምሁርየት ቻይና እግል ክልኢተን አክል ሕድ እባ ተከስብ ገበይ ወራታት ተጃረት እግል ትሰርግል ዱሊት ክምሰል ህሌት ዲብ ሸርሕ፣ አሜሪካ ሕድ ለሸብህ ንየት እግል ተህሌ እላ ትፋኔት። ጅምሁርየት ቻይነ ወአሜሪካ እት ፍንጊህን ክሉቅ ለህላ ፍንጊር እግል ባልሖቱ ህድግ ዋድያ ለህለያ፣ እሊ ናይ ሰልፍ ክምሰል ኢኮን ለሻርሖ ተቃሪር፣ እስክ እለ ላኪን ፍገሪት ሰኔት ክምሰል ኢትረከበት ምኑ ለአፍህሞ። አሜሪካ መሳልሓት መጃላት ሲያሰት ወእቅትሳድ እግል አድመኖት እት ረአሰ ጨቅጥ ትወዴ ክምሰል ህሌት ቱ ቻይና ለተትዓግብ። ፍንጌር ናይ ክልኢተን ለድወል እብ ፍንቱይ ምነ ሐልፋ ሰኖታት ቅሩብ ዝያድ ክምሰል ዳቃበ ተቃሪር ለአፍህም። ናይ አክር ከበርነ ህንድ። እቅትሳድ ህንድ እት ሰነት 2023 ወሰነት 2024 እብ 8.2 ምእታይት ክምሰል ዜዳ ተቃሪር ናይለ ዐድ ሐበረ። ለዐቦት ምና ቀደሜሁ ለዐለ ሕድ ለሸብህ ወክድ እብ 1.2 ምእታይት ክምሰል ዜዳ ህዬ ለተቃሪር ለአፍህም። ወራታት ትጃረት እብ ፍንቱይ ህዬ፣ ምስል ሩስያ ለትወድዩ መትባዳል ትጃረት እተ ሄራር እቅትሳድ አሆታይ ዶር ክምሰል አግደ ህዬ ሽሩሕ ሀለ። ክልኢተን ለድወል እት ሰር ሰነት ናይ ሰነት 2024 ዝያድ 65 ቢልዮን ዶላር ለልትዋገም ወራታት ትጃረት ክምሰል ወደያቱ ለልትሸራሕ። ምን ሰነት 2022 ምን ብሪጣንያ እንደ ፈደበት ሓምሳይ ለዐበ እቅትሳድ መልክ ለህሌት ህንድ፣ እት ሰኖታት ቅሩብ እግል ጀርመን ወያባን እንደ ጀግረት እት ሳልሰይት ደረጀት እግል ትትራተብ ስትትት ክምሰል ህሌት ቱ ለልትሐበር። ህንድ ሻፍግ ሄራር እቅትሳድ ምና ሰጅለ ለህለያ ድወል ክምሰል ተ ህዬ ልትሸረሕ ሀላ። ሓይሳም ሙተቀብለትና ለእግል ዮም ዱሉይ ለዐለ አክባር ቀደም ተምም። አዜማ እብ ድግማ ለአርእስ አክባር እንቀድም እግልኩም። እዳረት ምዴርየት ባጽዕ በርናምጅ ዐማር እግል አደቀቦት ለሰደ ቀደይ ዲቡ ሀድገት። እት አቅሊም ቅብለት በሐር ቀያሕ እተ አዳለ 15 መርከዝ ለልትሐመድ ካድም ልትሰርገል ህለ። እት አቅሊም ግብለት ምዴርየት ድባርባ ሐረስቶት ዘርእ ትወዘዐቶም። እስራኤል ፈለስጢኒን መትሻዕትረት ለልትከተሎ እቱ አካናት ሃጀመት። ቻይና ምስል አሜሪካ እት መጃል ተጃረት ለባ ክላፍ እግል ተአጭብብ ተሐዜ። ወደንጎባ ህንድ እቅትሳዳ ናይ 82.2 ምእታይት ዐቦት ክምሰል ሰጀለ ተአመረ። ከገድም ሓይሳም ሙተቀብለትና መታብዐትኩም ዲብ ነሐምድ ለእግል ዮም እዱልያም ለዐለ አክባር ዲብ ልታም ሀላ። ወደሐን መየው።